བརྣབ་སེམས་དང་གནོད་སེམས་མ་མཛད་ཟེར་རེ་ཞུ་དགོས་ཤེས་པོ་ཁྱེར་རེ་ང་ཏང་ཚང་མ་ལས་རྒྱུ་འབྲས་ལ་བརྩི་མཁན་རྐྱང་རྐྱང་སོང་པ་ཟེར་ནི་ཡིན་ནོག། སྤྱི་ཚོགས་ཡར་རྒྱས་ཙམ་ཞིག་ཆ་ན་སོང་མ་ཆ་ན་མ་ཆ་ལས་རྒྱུ་འབྲས་ཡོད་མེད་ལ་དོགས་པ་རྣམ་རྟོག་ཐེ་ཚོམ་ཟ་དགོས་ཤེས་ཤིག་མེན་མེད་དེ་ནོག། བསགས་པའི་དགེ་སྡིག་དཀར་ནག། བྱས་པའི་ལས་ཀ་བཟང་ངན། བཤད་པའི་སྤེ་ར་རྒྱལ་ཐུ། བརྒྱབ་པའི་དཀའ་ལས་མང་ཉུང་པོ་ཚང་མ་ཐོའི་ནང་ལོགས་བྲིས་བཏང་ཟེར་ཏེ་ནོག། འབྲས་བུ་ཕྱོགས་གཅིག་ནས་མ་སྨིན་ན་ཡང་ཕྱོགས་གཞན་ཞིག་ནས་ཏན་ཏན་སྨིན་ན་ནོག། དག་ས་ང་ཏང་སྐྱིད་སྡུག་ཙམ་ཞིག་བྱུང་ང་ཡོད་ན་ཡང་སྐྱེ་བ་སྔན་མའི་ལས་སི་འབྲས་བུ་ཡིན་ནོག། ཕྱི་མ་ཙམ་ཞིག་སྐྱིད་པོ་བྱུང་ཅན་དང་སྡུག་པོ་བྱུང་ཅན་པོ་ཡང་དག་ས་ང་ཏང་ངི་ལས་ཀ་ག་ཟུག་ཅིག་ཅོ་མ་ཅོ་ལ་ཏན་ཏན་རག་ལས་ཏེ་ནོག། སྔན་མ་ནས་དག་ས་ཚུག་པ་ལས་རྒྱུ་འབྲས་འོག་ནས་ཐར་ཆ་མཁན་ནི་མི་ཞིག་ནི་གཅིག་གཅིག་ག་བྱུང་སྟེ་མེད་དེ་ནོག། ཏོ་སོང་པ་ཟེར་ནི་ལས་རྒྱུ་འབྲས་ཡོད་མེད་ལ་ཐེ་ཚོམ་མ་ནི་མ་མཛད་དེ་ལེ། དུས་ལ་བབ་པ་མཉམ་པོ་ལས་སི་འབྲས་བུ་ཁྱེར་རེ་ཏན་ཏན་འཁོར་ཡོང་ནོག། ངས་ཞུ་མཁན་པོ་ལ་མོས་མཐུན་ཡོད་པ་ཡིན་ན་ཟུར་རེ་སྙིང་ངི་རྟགས་པོ་མནན་ནས་མི་གཞན་མ་སྤེལ་ལ་མཛད། ཐུགས་རྗེ་ཆེ།